नमस्कार आज्ञा नमस्कार नमस्कार आज्ञा आसतु आज्ञा आसतु नियंतु आज्ञा नियंतु आ सब भल तो हाँ आज्ञा टिके झियो आज्ञा टिके बसंतु मु डाकी दउछि मा मामा झियो पिला तो आज्ञा टिके टाइम लागी मा मामा सरीला आपन टिके बसंतु मु डाकी दउछि आज्ञा तुम केतବେଳେ ଡାକିଲି ତୁ ଏଇଠି ବସଛୁ କୁଣିଆ ବାହାରେ ବସଛନ୍ତି ବାପା ମୁଁ ତମକୁ କିଛି କହିବାକୁ ଚାହୁଁଛି ଯାହା କହିବୁ ପରେ କହିବୁ ଆଜି ଆସିଲୁ ବାପା ମୁଁ ଜଣକୁ ଭଲ ପାଏ ବାପା କହିଲୁ ଭଲ ପା ଏଡ଼ିକି ଟିକେ ହେଇଥିବି ମା ଚାଲିଗଲା କେମିତି କୋଳେଇକି କିଏ ବଡ଼ କରିଛି ସେଟା ମୁଁ ଜାଣି ଆଜି ଏଇ ବୁଢା ବାପାର ଭଲ ପାଇବା ଆଗରେ ତା ଭଲ ପାଇବା ବଡ ହେଇଗଲା ନାହିଁ ବାପା କିଛି ଶୁଣିବିନି ମୁଁ ବାହାରେ କୁଣିଆ ବସିଛନ୍ତି ଟିକେ ବୁଝିପାରୁଛୁ ସାର୍ ବାପା ପ୍ଲିଜ୍ ତୁ କଣ ଚାହୁଁଛୁ ବୁଢା ବାପା ମରିଯାଉ ନାହିଁ ସେମାନେ କହିଲେ ବାପା ଗୋଟେ ତଳକୁ ହେଇଯାଉ ନାହିଁ ବାପା ତାହେଲେ ତୁ ଆସ, ବସିଛି।
टाइम केते हेलानी तुमको जना पड़े ना कोन एते राती हेलानी घर जदी के उठी जीव ना तम भाई मु फसीबी राति बहुत हेलाणी जे किए कौन करिवो कि सोइले तो ठीक मु देखिके आसीबाकू पड़ुछि खाली एमती कथा हबा ना ना